ସହର ଉତାରୁ ଗାଁକେ ଚପଲୁଛେ କରୋନା। ସୁନ୍ଦରଗଡ଼ରୁ ଫି ଦିନ 80% ପଜିଟିଭ ଗାଁନୁ ବାହାରୁଥିବା ସୂଚନା। ସେଆଡ଼େ ଚିନ୍ତା ବଢ଼ଉଛେ କଳାହାଣ୍ଡି ଆର୍ ନୂଆପଡ଼ାର ପାହାଡ଼ି ଇଲାକାନେ ବଢ଼ୁଥିବାର କରୋନା କେସ୍। ରାଏଜେ ଜାରି ରହିଛେ କରୋନାର 10,000 ପ୍ଲସ୍ ଟ୍ରେଣ୍ଡ। 24 ଘଣ୍ଟାନେ 10,757 ନୂଆ କେସ୍, 22 ଜଣଙ୍କର ଗଲା ଜୀବନ। ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ କହେଲେ, 2 ହପ୍ତା ଭିତରେ କମବା ସଂକ୍ରମଣ। ଗାଁମାନକୁ ବଢ଼ୁଥିବାର କରୋନା ଉପରେ ରଖାଇଛେ ନଜର। ପ୍ରାଇଭେଟ ହସ୍ପିଟାଲ ଆର୍ ଆମ୍ବୁଲାନ୍ସ ଲାଗି ରେଟ୍ ଫିକ୍ସ କଲେ ସରକାର। ପହଲା 10 କିଲୋମିଟର ଲାଗି ଛୋଟ ଆମ୍ବୁଲାନ୍ସ ଗାଡ଼ି ଭଡ଼ା 750 ଟଙ୍କା, ମଧ୍ୟମ ବର୍ଗ 1000, ବଡ଼ 2000, ଲାଇଫ ସପୋର୍ଟ ସିଷ୍ଟମ ଥିଲେ 3000 ଟଙ୍କା। ଆର୍ କରୋନା ଲାଗି ସୁବର୍ଣ୍ଣପୁରର ତରଭୁଜ ଚାଷୀକର ନୁକସାନ। ଲକଡାଉନ ଲାଗି ନାଇଁ ଆଏବାର ବେପାରୀର ଗାଡ଼ି, ଖେତେ କୁହି ଯାଉଛେ ଶହ ଶହ ତରଭୁଜ। ସରକାରକୁ ସାହାଯ୍ୟ ଦାବି କଲେ ଚାଷୀ। ଜୁହାର, ଫି ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଏଜର ଖବର ଉପରେ। କରୋନା ସେକେଣ୍ଡ ଲହର ସହର ଉତାରୁ ଇହାଦେ ଗାଁ ଗାଁନେ କାୟା ବଢ଼ଉଛେ। ସୁନ୍ଦରଗଡ଼େ ପଶ୍ଚିମ ଓଡ଼ିଶାର ସବୁନୁ ଅତକା ପଜିଟିଭ ବାହାରୁଥିଲା ବେଲେ ଫି ଦିନ 80% ଗାଁନୁ ବାହାରୁଥିବା ସୂଚନା କହୁଛେ। ଇତାକେ ନଜର ଥି ରଖି ଗାଁମାନକେ ଟ୍ରାକିଂ, ଟ୍ରେସିଂ ଆର୍ ଟ୍ରିଟମେଣ୍ଟକେ ଜୋରସୋର କରାହେଇଛେ। କଲେକ୍ଟରଙ୍କର ସୂଚନା ହିସାବେ ଭିନ୍ ଭିନ୍ ଜାଗାକେ ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ କରି ଟ୍ରିଟମେଣ୍ଟ କରାହେଉଛେ। ଗାଁନେ ଆଶା ଆର୍ ଅଙ୍ଗନବାଡ଼ି କର୍ମୀ ଇ କାମନେ ଲାଗିଛନ୍। ସ୍ଥିତି ସୁଧରାବାକେ ଲୁକ୍କୁ ସଚେତନ କରୁଥିବାର ସୁନ୍ଦରଗଡ଼ କଲେକ୍ଟର କହିଛନ୍। ସେଆଡ଼େ କଳାହାଣ୍ଡିର ପାହାଡ଼ିଆ ଗାଁ ଆର୍ ଆଦିବାସୀ ଅଞ୍ଚଳନେ ଇହାଦେ କରୋନା ବଢ଼ୁଛେ। ଥୁଆମୂଲ ରାମପୁର ଆର୍ ସେମେଲ ଗାଁନେ ଯେନୁ ନା ଟିଭି କି କେନ୍ସି ଖବର କାଗଜ ଯାଏସି, ସେନ ଘରେ ଘରେ ଲୁକ୍କୁ ଥଣ୍ଡା, ଜର୍, କାଶି ଆର୍ ମୁଡ୍ ଦୁଖା ହେଉଛେ। ହେଲେ ସେନ ଲୁକେ କରୋନା ବାବଦେ କେନ୍ସି ସୂଚନା ପାଉ ନାଇଁ ଥିବାରନୁ ଦେବତା ପୂଜା ଆର୍ ଆୟୁର୍ବେଦିକ ଟ୍ରିଟମେଣ୍ଟ କରୁଛନ୍। ଗୁଟେ ଆଡ଼େ ସରକାର ଗାଁମାନକେ ଟ୍ରିଟମେଣ୍ଟ ଜୋରଦାର କଲା ବେଲେ ଇ ପାହାଡ଼ି ଅଞ୍ଚଳର ଲୁକେ ସରକାରୀ ଟ୍ରିଟମେଣ୍ଟକେ ଟାକି ବସିଛନ୍। ସେନ୍ତା ସୁନାବେଡ଼ା ଅଭୟାରଣ୍ୟନେ ଭିଲ୍ କରୋନା ସ୍ଥିତି ଭୟଙ୍କର ହେଉଛେ। ଜିଲ୍ଲାର ଚେରେଚୁଆଁ ଗାଁନେ ଅତକା ଲୋକ୍ ଭୁଞ୍ଜିଆ ଆଦିମ ଜନଜାତିର ଲୋକ୍, ସେମାନଙ୍କର କରୋନା ବାବଦେ କେନ୍ସି ଧାରଣା ନାଇଁ ଥିବାରନୁ ସଭେ ବିନା ମାସ୍କ ଥି ବୁଲୁଥିବାର ଦେଖବାରକେ ମିଲିଛେ। ଆରୋ ଆଡ଼େ ଜର୍ କାଶି ହେଲେ କେହି ମେଡିକାଲ ଯାଉ ନାଇଁ ଥିବାରନୁ ପ୍ରଶାସନ ତରଫୁ ସମକୁ ସଚେତନ କରାଯାଉଛେ ଆର୍ ସବୁ ସୁବିଧା ଯୋଗେଇ ଦିଆଯିବା ବୋଲି କୋମନା ବିଡିଓ କହିଛନ୍। ବେମାର ବୋଲକୁ ଆମେ ଜାଣୁ ନାହିଁ। ଜରେ ଦୁଃଖେ ହେଲେ ଆମେ ସେରି ମୁଲି ଏକା ଆମକେ ଦରକାରୀ, ଆର୍ ବେଜନକେ ଧରମୁ, ହେ ଏକା ଆମକେ ସେରି ମୁଲି ଦେଲେ ଆମେ ବଲ୍ ହେଇଯାଉଛୁ। ଆମେ ହେଟା ଏକା ଆମର୍ ଅସନା। ହେମଗିରି କିମ୍ବା କୁଆରମୁଣ୍ଡା, ବିଶ୍ରା ପଟେ ବି କେତେଟା ବାହାରିଛି। ତ ଆମେ ସେମ୍ ଷ୍ଟ୍ରାଟେଜି ଫଲୋ କରିବୁ, ଯେମିତି ଆମର ଲକଡାଉନରେ ଠିକରେ ଆମେ ବ୍ୟବହାର କରିକି ପାଖାପାଖି ଦିନକୁ 6000 ଉପରେ ଆମେ ଟେଷ୍ଟିଂ କରୁଛୁ। ସେଇ ଟେଷ୍ଟିଂରେ ଆମର ଏର୍ଲି ଡିଟେକ୍ସନ୍ ହେଉଛି। ଆପଣ ଦେଖୁଥିବେ, ଆଇସିୟୁ କେସେସ୍ କମିଲାଣି, ଆମର ଲୋଡ୍ କମୁଛି ହସ୍ପିଟାଲ ଉପରେ, ବେଶୀ ନାହିଁ କିନ୍ତୁ there is a decline. ତ ଏବେ ଯେମିତି ଅନ୍ୟ ନୂଆ ଜାଗାରେ ବି ଆମର ଟେଷ୍ଟିଂ ବଢ଼ିଲା ପରେ ଯେମିତି ଆମକୁ କେସେସ୍ ବେଶୀ ଦିଶୁଛି, ସେଇ ଜାଗାରେ ବି ଆମେ ଠିକ୍ ସେଇ ପ୍ରୋସିଜର ଫଲୋ କରିବୁ। ତ ଦେଖନ୍ତୁ, କରୋନାର ସ୍ଥିତିଟା ଆଜି ପର୍ଯ୍ୟନ୍ତ କେବଳ ସୁନାବେଡ଼ାର ଜଣେ ପଜିଟିଭ୍ କେସ୍ ବାହାରିଛି, ଆଉ ସୋସେଙ୍ଗର ବାହାରି ନାହିଁ। ତଥାପି ଆଉ ଆରଆରଟି ଟିମ୍ ସେମାନଙ୍କର ଟେଷ୍ଟିଂ ପାଇଁ ବୋଲିକି ମୁଁ ପ୍ରୋଗ୍ରାମିଂ କରିସାରିଛି। ସେଟା ସେମାନେ ଯାଉଛନ୍ତି, ଆଉ ଟୀକାକରଣ ମଧ୍ୟ କରାଯାଉଛି। ରାଏଜନେ ଇହାଦେ ସଂକ୍ରମଣ ଟିକେ କମିଛେ, 10ନୁ 12,000 ଭିତରେ ରହୁଛେ। ଷ୍ଟେବଲ ସ୍ଥିତିନେ ଅଛେ କରୋନା। ସେଆଡ଼େ ଟ୍ରାନ୍ସମିଶନ ଚେନ୍ ବ୍ରେକ୍ କରବାରକେ ଲକଡାଉନ ଜରୁରୀ ଥିଲା ବୋଲି କହିଛନ୍ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ନିରଞ୍ଜନ ମିଶ୍ର। ସେ ଆହୁରି କହିଛନ୍ ଯେ 2ନୁ 8 ହପ୍ତା ଭିତରେ ଲକଡାଉନର ପ୍ରଭାବ ଜଣାପଡ଼ବା, ସଂକ୍ରମଣ ଭିଲ୍ କମବା। ଆର ଆଡ଼େ ଗାଁନେ ବଡ଼ ଫୋର୍ସ ହେଉଛନ୍ ଆଶାକର୍ମୀ, ଅଙ୍ଗନବାଡ଼ି କର୍ମୀ ଆର୍ ଏଏନ୍ଏମ୍। ସେମାନଙ୍କୁ ଟ୍ରେନିଂ ଦେଇକରି ସ୍ପେଶାଲ ହିସାବେ କରୋନା ସଂକ୍ରମଣ ଉପରେ ନଜର ରଖବାରକେ କୁହାହେଇଛେ। ସିଡିଏମ୍ଓ ଆର୍ କଲେକ୍ଟର ରେଗୁଲାର ଆସେସମେଣ୍ଟ କରୁଛନ୍। ଗାଁମାନକେ ଟିକେ ଅତକା ସଂକ୍ରମଣ ଅଛେ, ବିଶେଷ ବେଶୀ ନାଇଁନ ବୋଲି ସେ କହିଛନ୍। ଇହାଦେ ଗାଁମାନକେ 55ନୁ 60% ସଂକ୍ରମଣ ଅଛେ ବୋଲି ବି ସେ ସୂଚନା ଦେଇଛନ୍। ହଁ, ପଜିଟିଭିଟି ହାର କମିଛି। ଗତ ପ୍ରାୟ ସପ୍ତାହେ ଧରି ଆମେ 10,000ରୁ 12,000 ଭିତରେ ଅଛେ। ତାମାନେ ଏକ ପ୍ରକାର ଆମେ ଗୋଟେ ଷ୍ଟେବୁଲ୍ କଣ୍ଡିସନରେ ବର୍ତ୍ତମାନ ପାଇଁ ଅଛେ। ଯଦି ଲକଡାଉନ୍ ଠିକରେ ଲୋକ ମାନିବେ, ଏଇ ଯେଉଁ ଟ୍ରାନ୍ସମିସନ୍ ଚେନ୍ ବ୍ରେକ୍ କରିବା ପାଇଁ ଲୋକ ଆପଣଙ୍କ ଯେଉଁ କୋଭିଡ଼ ଆପ୍ରୋପ୍ରିଏଟ୍ ବିହେଭିଅର୍, ଏକାଠି ହେବେନି, ଗହଳି କରିବେନି, ଦୂରତା ରକ୍ଷା କରିବେ, ମାସ୍କ ପିନ୍ଧିବେ, ତାହେଲେ ଚେନ୍ଟା ଭାଙ୍ଗିବ। ଆମର ସର୍ଭେଲାନ୍ସ ବଢ଼େଇବାକୁ ପଡ଼ିବ। ଘର ଘରୋଇ ଯେଉଁମାନଙ୍କର ଜ୍ୱର ଅଛି, ତାଙ୍କୁ ଆଣିକି ପରୀକ୍ଷା ଭିତରକୁ ଆଣିକି ଆଇସୋଲେଟ୍ କରିବାକୁ ପଡ଼ିବ। ଦ୍ୱିତୀୟ କଥା ହେଉଛି ଟେଷ୍ଟିଂ ତାଙ୍କ ପାଖରେ ପହଞ୍ଚିବାକୁ ପଡ଼ିବ। ନାଇଁ, ଆମର ସାମାନ୍ୟ ଅଧିକା ଅଛି, ଯେତେ ପରିମାଣରେ ପ୍ରୋଜେକ୍ଟ କରାହେଉଛି ଏତେ ଅଧିକା ନାହିଁ। ଗ୍ରାମାଞ୍ଚଳରେ ଇନଭଲଭମେଣ୍ଟ ହାରାହାରି 55-60%। ଆମ୍ବୁଲାନ୍ସର ରେଟ୍ ଫିକ୍ସ କଲେ ସରକାର। ପ୍ରାଇଭେଟ ହସ୍ପିଟାଲ ଆର୍ ପ୍ରାଇଭେଟ ଆମ୍ବୁଲାନ୍ସର ରେଟ୍ ଫିକ୍ସ ନେଇକରି ବିଜ୍ଞପ୍ତି ପ୍ରକାଶ କରିଛେ ରାଜ୍ ପରିବହନ ବିଭାଗ। ମାରୁତି ଓମ୍ନି ମେତାର ଛୋଟ ଆମ୍ବୁଲାନ୍ସନେ ପହଲା 10 କିଲୋମିଟର ଲାଗି ଭଡ଼ା ରହେବା 750 ଟଙ୍କା, ଆର୍ ଇତାର ବାଦ କିଲୋମିଟର ପିଛା 30 ଟଙ୍କା ହିସାବେ ଭଡ଼ା ଦେବାର୍କେ ପଡ଼ବା। ବେସିକ୍ ଲାଇଫ୍ ସପୋର୍ଟ ସିଷ୍ଟମ ଥିଲେ ଛୋଟ ଆମ୍ବୁଲାନ୍ସ ଭଡ଼ା 10 କିଲୋମିଟରକେ 1000 ଟଙ୍କା ମୂଲ କରାହେଇଛେ। 10 କିଲୋମିଟରନୁ ଅଧିକା ହେଲେ କିଲୋମିଟରକେ 50 ଟଙ୍କା ଦେବାର୍କେ ପଡ଼ବା। ଇତାର ସାଙ୍ଗେ ମଧ୍ୟମ ବର୍ଗର ଆମ୍ବୁଲାନ୍ସ ଲାଗି ଭଡ଼ା 1000 ଆର୍ ଲାଇଫ୍ ସପୋର୍ଟ ଥିଲେ 1500 ଟଙ୍କା ଦେବାର୍କେ ପଡ଼ବା। ସେନ୍ତା ୱିଙ୍ଗର ମେତାର ବଡ଼ ଆମ୍ବୁଲାନ୍ସ 10 କିଲୋମିଟରକେ 1250 ଟଙ୍କା ଆର୍ ଲାଇଫ୍ ସପୋର୍ଟ ଥିଲେ 2000 ଟଙ୍କା ଦେବାର୍କେ ହେବା। ବଡ଼ ଆମ୍ବୁଲାନ୍ସନେ ଆଡଭାନ୍ସ ଲାଇଫ୍ ସପୋର୍ଟ ସିଷ୍ଟମ ଥିଲେ 10 କିଲୋମିଟରକେ 3000 ଟଙ୍କା ଦେବାର୍କେ ପଡ଼ବା। ବଡ଼ ଆମ୍ବୁଲାନ୍ସନେ 10 କିଲୋମିଟର ଉତାରୁ କିଲୋମିଟର ପିଛା ଏଡିସନାଲ ଚାର୍ଜ 50 ଟଙ୍କା ଲେଖେ ଦେବାର୍କେ ହେବା। କରୋନାନେ ଆଏଜ୍ ରାଜ୍ୟନେ ଯାଇଛେ ଆର୍ 22 ଝନକର ଜୀବନ। ରାଏଜ୍ ସ୍ୱାସ୍ଥ୍ୟ ବିଭାଗ ତରଫୁ ଜାରି ହେଇଥିବା ସୂଚନା ଅନୁସାର ଆଏଜ୍ 22 ଝନକର ଯାଇଛେ କରୋନାନେ ଜୀବନ। ଇତାର ବାଦ ମୋଟ ମୃତ୍ୟୁ ସଂଖ୍ୟା 2335କେ ପହଞ୍ଚିଛେ। ସେନ୍ତା ଆଏଜ୍ ଭିଲ୍ ରାଏଜ୍ନେ କରୋନା ଆକ୍ରାନ୍ତକର ସଂଖ୍ୟା 10,000 ପାର କରିଛେ। ଗଲା 24 ଘଣ୍ଟାନେ ହେଇଛନ୍ 10,757 କରୋନା ଆକ୍ରାନ୍ତ। ସୁନ୍ଦରଗଡ଼ରୁ 832, ବଲାଙ୍ଗୀରରୁ 507, ନୂଆପଡ଼ାନୁ 502, ସମ୍ବଲପୁରରୁ 494, ଝାରସୁଗୁଡ଼ାନୁ 388 ପଜିଟିଭ୍ ରହିଛନ୍। ଆଏଜ୍ 29 ଜିଲ୍ଲାନେ 300 ଉପରେ ରହିଛେ ପଜିଟିଭ୍ ସଂଖ୍ୟା। ଇତାର ବାଦ ରାଏଜ୍ନେ ମୋଟ ଆକ୍ରାନ୍ତକର ସଂଖ୍ୟା 6,22,981ନେ ପହଞ୍ଚିଛେ। ଇହାଦେ 1,06,061 ଝନ ଆକ୍ରାନ୍ତକର ଟ୍ରିଟମେଣ୍ଟ ଚାଲିଛେ। ସ୍ୱାସ୍ଥ୍ୟ ବିଭାଗର ରିପୋର୍ଟ ଅନୁସାର ବଲାଙ୍ଗୀରେ ଆଏଜ୍ 507 ପଜିଟିଭ୍ ବାହାରିଛନ୍। ଫିଦିନ ସହରେ ସଂକ୍ରମଣ ବଢ଼ି ଚାଲିଥିଲା ବେଲେ ଗାଁକେ ଭିଲ୍ କରୋନା ଚପଲେଇ ବସଲାନ। କରୋନା ଚେନ୍କେ ବ୍ରେକ୍ ଦେବାର୍କେ ଲକଡାଉନ ସଟଡାଉନ ହେଲେ ଭିଲ୍ ଲୁକେ ବିନ୍ଦାସ। ବଜାରେ ଭିଡ଼ ସାଙ୍ଗେ କେନ୍ସି ଗାଇଡଲାଇନ ନାଇଁ ମାନବାର୍। ତେବେ ସହରେ ବଢ଼ୁଥିବାର ସଂକ୍ରମଣକେ ନେଇ ବଲାଙ୍ଗୀର ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ଡାକ୍ତର ଭୀମ ସାହୁଙ୍କର ସାଙ୍ଗେ ଅତକା କଥା ହେଇଛନ୍ ଆମର ବଲାଙ୍ଗୀର ପ୍ରତିନିଧି ଘଟେଶ୍ୱର ମିଶ୍ର। ବଲାଙ୍ଗୀର ଜିଲ୍ଲାନେ ହୁ ହୁ ହେଇକରି କରୋନା ଆକ୍ରାନ୍ତମାନଙ୍କର ସଂଖ୍ୟା ବଢ଼ି ଚାଲିଛେ, ତାର ସାଙ୍ଗେ ସାଙ୍ଗେ ମୃତ୍ୟୁ ସଂଖ୍ୟା ବି ବଢ଼ିଛେ। ଯଦି ଆଜିର କଥା କହମା, ଆଜି ଯେନ୍ ରିପୋର୍ଟ ଆସିଛେ, ସେଥିରେ 507 ଜଣ କରୋନା ଆକ୍ରାନ୍ତ ଚିହ୍ନଟ ହେଇଛନ୍, ଯେନ୍ଟାକି ନେଇକରି ଲୋକମାନଙ୍କର ଭିତରେ ଗୋଟେ ଡର ପଶିଯାଇଛେ। ଯେ ସେ ସମ୍ପର୍କରେ ଆଲୋଚନା କରବାର୍ ଲାଗି ଆମର ସାଙ୍ଗେ ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ଅଛନ୍, ସିଡିଏମ୍ଓ ଅଛନ୍, ଡକ୍ଟର ଭୀମ ସାହୁ, ତାଙ୍କର ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, ଇ ଯେନ୍ ସଂକ୍ରମଣ ସଂଖ୍ୟା ବଢ଼ି ଚାଲିଛେ, ଆଜି 507 ଜଣ ଚିହ୍ନଟ ହେଇଛନ୍, କାଣା କାରଣ ହେଇପାରେ? ଲକଡାଉନ କଲା ପରେ ବି, ସଟଡାଉନ କଲା ପରେ ବି ବଢ଼ୁଛେ ସଂଖ୍ୟା। ନାଇଁ, ନାଇଁ, ସଂଖ୍ୟା ବଢ଼ୁଛେ, ଆମର ତ ଗୋଟେ ପ୍ରକାର ଷ୍ଟେବିଲାଇଜ୍ ଅଛେ। କାଏଁ କରି ଯେନ୍ 507ଟା ଯେନ୍ ହଉଛେ, ଆମର ଇ ଆରଟିପିସିଆର ରିପୋର୍ଟ ଗୁଡ଼ାକ ଆଉଛେ, ସେଟା ତ କମ୍ ସେ କମ୍ 2-3 ଦିନ ଲାଗିଯାଉଛେ। ତ ସେଥିର୍ଲାଗି ବୋଲିକରି ଆମର ସେ ରିପୋର୍ଟ ଗୁଡ଼ାକ ଓଭରଲ୍ୟାପ୍ ହେଇଯାଉଛି। ଆମର 2-3 ଦିନର ରିପୋର୍ଟ ଯଦି ଓଭରଲ୍ୟାପ୍ ହେଇଯିବା, ଆପଣ ସଂଖ୍ୟାଟା ଏଇଭଳିଆ ଦେଖାବା। ଆଉ ଆମର ଟେଷ୍ଟିଂ ବି ତ ଗୁଡ଼ାଏ ଆମେ ବଢ଼େଇ ଦେଇଛୁ, ବହୁତ ହିସାବରେ ବଢ଼ିଛି। ଆମର ପ୍ରାୟ ଡେଲି 2000 ଉପରେ ଟେଷ୍ଟିଂ ହେଉଛି। ଆଉ ଟୋଟାଲ ଟେଷ୍ଟିଂ ଆମେ କଲୁନ 3,73,953। ଏଇ ଟେଷ୍ଟିଂ ବଢ଼ିଛେ ବୋଲିକରି ପଜିଟିଭ୍ ସଂଖ୍ୟା ବଢ଼ୁଛି? ନାଇଁ, ନାଇଁ, ଟେଷ୍ଟିଂ ଯେତ୍କି ମାତ୍ରାରେ ବଢ଼ା ହେବା, ସେ ହିସାବରେ ପଜିଟିଭ୍ ବି ବଢ଼ବା। ଏବେ ତ ଲୋକମାନେ ବି ନାଇଁ ମାନବାର୍, ଲୋକମାନେ ବି ନାଇଁ ମାନବାର୍। ଇଏ ଲକଡାଉନ୍ ଅଛେ ବି, ଯେତେବେଲେ ଖୁଲି ଯାଉଛେ ଦୁକାନ ବଜାର, ପୁରା ବହୁତ ଭିଡ଼ କରୁଛନ୍। ଯେନ୍ ମାନେ ମାସ୍କକେ ତଥାପି ଗୁରୁତ୍ୱ ନାଇଁ ଦେବାର୍ ଏବଂ ଭିଡ଼ ଭଟକା କରୁଛନ୍, ଆଉ ଯଦି ସୋସିଆଲ ଡିଷ୍ଟାନ୍ସ ନାଇଁ ମେଣ୍ଟେନ୍ କରବାର୍, ସେମାନଙ୍କୁ ଇ କୋଭିଡ୍ ହଉଛି। ଯେ ଆଜ୍ଞା, ଗ୍ରାମାଞ୍ଚଳରେ ଯଦି ଦେଖବେ, ମେଡିକାଲ ସୁବିଧା ନାଇଁ ପହଞ୍ଚି ପାରବା, ଲୋକ୍ କୁହାକ୍ ଉପରେ ଭରସା କରୁଛନ୍, ନିଜର ହିସାବେ ମେଡିସିନ ଆନିକରି ଖାଉଛନ୍, ଟେଷ୍ଟ ନାଇଁ କରବାର୍, ଯାର ଦ୍ୱାରା କି ଗାଁରେ ମୃତ୍ୟୁ ସଂଖ୍ୟା ବଢୁଛେ, ସଂକ୍ରମଣ ବି ବଢୁଛେ। ତାହାକେ ନେଇକରି ସ୍ୱାସ୍ଥ୍ୟ ବିଭାଗ କାଣା ପଦକ୍ଷେପ ନେଇଛେ? ଆମର ତ ସବୁ ବ୍ଲକରେ ମୋବାଇଲ ଟିମ୍ ଅଛି। ମୋବାଇଲ ଟିମ୍ ଯାଇକରି ବି ଟେଷ୍ଟିଂ କରୁଛି। ଟେଷ୍ଟିଂରେ ଏନ୍ତା ଅସୁବିଧା ନାଇଁ। ଯେନ୍ଠି ଯେନ୍ ବେଶୀ ବଢୁଛେ, ଆମର ମୋବାଇଲ ଟିମ୍ ଯାଇକରି ଟେଷ୍ଟ କରୁଛେ। ଆମର ଆରଆରଟି ଟିମ୍ ତ ଆମେ 24 ଘଣ୍ଟା ଆରଆର ଟିମ୍ ତ ଲଗାତାର ଲାଗିଛେ ଯେ ସବୁଠି କଣ୍ଟାକ୍ଟ ଟ୍ରେସିଂ ହଉଛେ, ଆମର ଟେଷ୍ଟିଂ ହଉଛେ, ଆର୍ ଟେଷ୍ଟିଂ ହଉଛେ, ଯେ ପଜିଟିଭ୍ ବାହାରିଲା ତାକେ ଆଇସୋଲେସନ୍ କରାହଉଛେ, ହୋମ୍ ଆଇସୋଲେସନ୍ ରଖା ହଉ ବା ଯାର କଣ୍ଡିସନଟା ଭଲ୍ ନାଇଁ ଥିବା ତାକେ ଆମର ରେଫର କରାହଉଛେ। ତାପରେ ଆମ୍ବୁଲାନ୍ସ ବି, ସଫିସିଏଣ୍ଟ ଆମ୍ବୁଲାନ୍ସ ଆମର ବ୍ୟବସ୍ଥା କରାହେଇଛି ସବୁ ଇନଷ୍ଟିଚ୍ୟୁଟ୍‌ରେ। ଆମ୍ବୁଲାନ୍ସ ଆମର ଦେଖ, CHC ମାନଙ୍କରେ ବି ଦୁଇ ଦୁଇଟା ଆମ୍ବୁଲାନ୍ସ ସବୁବେଲେ 24 ଘଣ୍ଟା ଅଛି। ଆଉ ଯଦି ବାହାରକେ ଆସିକରି ଭିଡ଼ ଭଟକା ନାଇଁ କର୍ମା, ସୋସିଆଲ ଡିଷ୍ଟାନ୍ସ ଠିକ୍ ହିସାବରେ ମେଣ୍ଟେନ୍ କର୍ମା, ତାହେଲେ ନିଶ୍ଚୟ ଏଇ ରୋଗଟା ଆମର ଏଇ ଡିଷ୍ଟ୍ରିକ୍ଟନୁ ଦୂରେଇ ଯିବା, ଏଥିରେ ନିଃସନ୍ଦେହ ହେ। ତ ଦେଖୁନ୍, ନିଜେ ସିଡିଏମ୍ଓ ଅନୁରୋଧ କରିଛନ୍ ଜିଲ୍ଲାବାସୀକେ ଯେ ସରକାରଙ୍କର ନିୟମକେ ସମସ୍ତେ ମାନିକରି ଚଲୁନ୍ ବୋଲିକରି। ତ ଜନସାଧାରଣଙ୍କୁ ବି ଆମେ ବି ଅନୁରୋଧ କରୁଛୁଁ ଯେ ସେମାନେ ଘରେ ରହୁନ୍, ସୁରକ୍ଷିତ ରହୁନ୍, ଆଉ ସରକାରଙ୍କର ଯେ ନୀତି ନିୟମ ଅଛେ ସେଟାକେ ମାନିକରି ଚଲୁନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ଚାଇଲ୍ଡ କେୟାର ସେଣ୍ଟରନେ କରୋନା। ଝାରସୁଗୁଡ଼ା ଜିଲ୍ଲା ବେଲପାହାଡ଼ ମ୍ୟୁନିସିପାଲିଟି ଠକର ବାବା ଅନାଥ ସେବା ସଦନେ ରହୁଥିବାର 10 ଜଣ ଅନ୍ତେବାସୀ କରୋନା ସଂକ୍ରମିତ ହେଇଛନ୍। ଇ ବାବଦେ ଜିଲ୍ଲା ଶିଶୁ ସୁରକ୍ଷା ଅଧିକାରୀ ସୁନନ୍ଦ ମହାରଣା ସୂଚନା ଦେଇଛନ୍। କିଛି ଅନ୍ତେବାସୀକର ଦେହେ ଅସୁସ୍ଥ ହେଲା ଉତାରୁ ସେଠାନେ ରହୁଥିବାର 34 ଜଣ ଅନ୍ତେବାସୀ ସାଙ୍ଗେ 47 ଜଣକର ସାମ୍ପଲ ନିଆ ହେଇଥିଲା। ସେଥିରୁ 10 ଜଣ ପଜିଟିଭ ଥିବାର ସୂଚନା ମିଲିଛେ। ଆର ଆଡ଼େ 10 ଜଣ କୋଭିଡ ସଂକ୍ରମିତ ହେଲା ଉତାରୁ ଜିଲ୍ଲା ପ୍ରଶାସନ ତରଫୁ ସଂକ୍ରମିତକୁ ଆଇସୋଲେସନରେ ରଖି ଉଷୋ ଦିଆ ହେଉଛି। ସିଏଚ୍ ସହିତ କଥାବାର୍ତ୍ତା କରିକି ସେଠି ଟେଷ୍ଟ କରେଇଦେଲୁ ପିଲାମାନଙ୍କ ସୁରକ୍ଷା ଦୃଷ୍ଟିରୁ। କିନ୍ତୁ ସେଠି ଆଣ୍ଟିଜେନ୍ କରାଯାଇଛି ଓ ଆରଟିପିସିଆର ମଧ୍ୟ କରାଯାଇଛି। ତ କାଲି ଆଣ୍ଟିଜେନ୍ ଟେଷ୍ଟରୁ 10 ଜଣଙ୍କର ପଜିଟିଭ ଜଣାପଡୁଛି। ସେଠି 33 ଜଣ ପିଲା ଅଛନ୍ତି ଆଉ ପ୍ଲସ୍ 14 ଜଣ ଷ୍ଟାଫ୍ ଅଛନ୍ତି। ତ ଷ୍ଟାଫ୍ ମାନଙ୍କ ଭିତରୁ ତିନି ଜଣ, ପିଲାଙ୍କ ଭିତରୁ ସାତ ଜଣ ଏମିତି କାଲି ପଜିଟିଭ ଆସିଛି। କିନ୍ତୁ ତାଙ୍କର ବିଶେଷ କିଛି ଲକ୍ଷଣ ନାହିଁ ଆଉ ସେମାନେ ସେଲ୍ଫ ଆଇସୋଲେସନରେ ଅଛନ୍ତି ବର୍ତ୍ତମାନ ଆଉ ମେଡିସିନ କଣ୍ଟିନ୍ୟୁ କରୁଛନ୍ତି। କୋଭିଡ ହସ୍ପିଟାଲ ଅବ୍ୟବସ୍ଥା ବିରୋଧନେ ଆମରଣ ଅନଶନ। ବରଗଡ଼େ କରୋନା ରୋଗୀକୁ ଟ୍ରିଟମେଣ୍ଟନୁ ମୂଲ କରି ହସ୍ପିଟାଲନେ ବେଡ୍ ନାଇଁ ମିଲବାର, ଜୀବନ ଯିବାର ମେତାର ଅବ୍ୟବସ୍ଥା ଅଭିଯୋଗ ହେଇଛେ। ଯେନ୍ଥି ଲାଗି ବରଗଡ଼ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଆର୍ ସଂକଳ୍ପ ପରିବାର ତରଫୁ ବରଗଡ଼ ଗାନ୍ଧୀ ଛକେ ଆମରଣ ଅନଶନ କରି ଧାରଣା ଦିଆହେଇଛେ। ସିରିୟସ୍ ରୋଗୀକୁ ଜଲଦି ଟ୍ରିଟମେଣ୍ଟ, ହସ୍ପିଟାଲନେ ଦରକାର ହିସାବେ କର୍ମଚାରୀ, ବେଡ୍, 24 ଘଣ୍ଟିଆ ସେବା ମେତାର ଭିନ୍ ଭିନ୍ ସୁବିଧା ଲାଗି ଦୁହି ଦଲ ଦାବି କରିଛନ୍। ବାରମ୍ବାର ଦାବି ଉତାରୁ ଭିଲ୍ କେନ୍ସି ସମାଧାନ ନାଇଁ ହେବାରନୁ ଶେଷେ ଦୁହି ସଂଗଠନ ଇ ପଦକ୍ଷେପ ନେଇଛନ୍। ଘଟଣା ଜାଗାନେ ବରଗଡ଼ ସବ୍ କଲେକ୍ଟର, ପୌର କାର୍ଯ୍ୟନିର୍ବାହୀ ଅଧିକାରୀ, ଏସଡିପିଓ ପୁହଞ୍ଚି କରି କଥା ହେଇଥିଲେ। ତେବେ କେନ୍ସି ସମାଧାନ ନାଇଁ ହେବାରନୁ ଉପରିସ୍ଥ ଅଧିକାରୀକୁ ଜନେଇ ଦେବାର୍କେ ସବ୍ କଲେକ୍ଟର କହିଛନ୍। ପ୍ରଥମ କଥା ମୁଇଁ କହବାର୍ ଲାଗି ଚାହେମି ଯେ ଯେନ୍ ଆଜି ଆପଣମାନେ ବିଲ୍ଡିଂ ବନେଇଛନ୍, ସେ ଜାଗାରେ ଷ୍ଟାଫ୍ କେତେ ଅଛନ୍? ଆପଣ କହୁଛନ୍ ପ୍ରକ୍ରିୟାରେ ଆମେ ଫର୍ମାଲିଟି ମେଣ୍ଟେନ୍ କରମୁ ବୋଲି। ଯେତେବେଳେ ଗୋଟେ କୋଭିଡ ପେସେଣ୍ଟକେ ନିଆଯାଉଛେ କୋଭିଡ ହସ୍ପିଟାଲକେ, ଘଣ୍ଟା ଘଣ୍ଟା ଧରି ତାକେ ଆମ୍ବୁଲାନ୍ସରେ ରଖାଯାଉଛେ 45 ଡିଗ୍ରୀ ସେଲସିୟସ୍ ଖରାରେ। ଆଜି ଆମେ ଆମରଣ ଅନଶନରେ ବସିଛୁ। ଆଉ ଯେତେବେଳେ ତକ୍ ଇ ସମସ୍ୟା ଗୁଡ଼ାକ ପୂରଣ ନାଇଁ ହେବା, ଆମର ଜୀବନ ପଛେ ପଲେଇ ଯିବା, କିନ୍ତୁ ଆମେ ଅନଶନରେ ନାଇଁ ଉଠୁ। ଦେଖୁନ୍, ବରଗଡ଼ କୋଭିଡ ଚିକିତ୍ସାଳୟର ଯେନ୍ ଅବସ୍ଥା ଲାଗି ରହିଛେ, ସେ ଅବସ୍ଥାକେ ନେଇକିରି ଆଜି ତାର ସମାଧାନ ଲାଗି, ସ୍ଥାୟୀ ପ୍ରତିକାର ଲାଗି ବରଗଡ଼ ଗାନ୍ଧୀ ଛକରେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଆଉ ସଂକଳ୍ପ ପରିବାର ଆଜି ଆମେ ଇନୁ ଧାରଣାରେ ବସିଛୁଁ। ତାର କିଛି ସ୍ଥାୟୀ ସମାଧାନ ନାଇଁ କରବାର୍ ତକ୍ ଆମେ ଏଇ ଧାରଣାରେ ବସି ରହିଥିମୁ। ତାଙ୍କର କେତେଟା ଡିମାଣ୍ଡ ଅଛି, ସେ ଡିମାଣ୍ଡ ଯୋଉଗୁଡ଼ା ଫୁଲଫିଲ୍ କରିହେବ, ପ୍ରାକ୍ଟିକାଲି ପସିବୁଲ୍, ସେଟା ଆମେ କରିବାକୁ ଚେଷ୍ଟା କରିବୁ। ମୁଁ ଟିକେ କଲେକ୍ଟରଙ୍କ ସହିତ ଆଲୋଚନା କଲା ପରେ ତାଙ୍କୁ ଯାହା ଆସୁରାନ୍ସ ଦିଆ କଥା ଦିଆଯିବ। ସୋନପୁରେ ମୂଲ ହେଲା ଅକ୍ସିଜେନ ସେବା। ସୋନପୁର ମାରୱାଡ଼ି ଯୁବା ମଞ୍ଚ ତରଫୁ ସହରେ ଇ ସେବା ମୂଲ ହେଇଛେ। ଯେନ୍‌ମାନେ ମହାମାରୀ କରୋନାନେ ଆକ୍ରାନ୍ତ ହେଇକରି ଘରେ ରହିଛନ୍ ଆର୍ ଅକ୍ସିଜେନ ଦରକାର ହେଉଛେ, ସେମାନଙ୍କୁ ମାହାଲିଆ ଅକ୍ସିଜେନ ସେବା ଯୋଗାବାର୍‌କେ ମଞ୍ଚ ତରଫୁ ଚେଷ୍ଟା କରାହେଇଛେ। ଇ ଅବସରନେ ଗୁଟେ ବ୍ଲଡ ଡୋନେସନ କ୍ୟାମ୍ପ ବି ଆୟୋଜିତ କରାହେଇଥିଲା। ସେନ୍ତା ବଲାଙ୍ଗୀର ବଣିକ ସଂଘ ତରଫୁ ଅକ୍ସିଜେନ ବ୍ୟାଙ୍କ ମୂଲ ହେଇଛେ। ପହଲେ ଖେପେ 20ଟା ଅକ୍ସିଜେନ ସିଲିଣ୍ଡର ଦିଆହେଇଛେ। ଆଏବାର ଦିନେ ଅତକା ଅକ୍ସିଜେନ ସିଲିଣ୍ଡର ଷ୍ଟକ୍ ରଖି ରୋଗୀକୁ ମାହାଲିଆ ଦେବାର୍‌କେ ସଂଘ ଯୋଜନା କରିଛେ। ଅଦିନିଆ ବର୍ଷାନେ ବରବାଦ ହେଲା ଧାନ ଚାଷ। ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳନେ ଅଦିନିଆ ବର୍ଷା ଲାଗି ସବୁ ଡାଲୋ ଚାଷ ବରବାଦ ହେଇଥିବାର ଚାଷୀ ଅଭିଯୋଗ କରିଛନ୍। ବିନକା ତହସିଲର ଘାଟି, ଜାମପାଲି, ସିଂଘିଯୁବା, ସରଗୁନା, ବିଶାଲପାଲି ମେତାର ଭିନ୍ ଭିନ୍ ଗାଁର ଚାଷ ଜମିମାନକେ ବର୍ଷା ଲାଗି ଏକର ଏକର ଧାନ ଚାଷ ଖରାପ ହେଇଛେ। ଏନ୍ତା କି ଧାନ ସବୁ ଗଜା ହେଇଥିବାର ଭିଲ୍ ଚାଷୀ ଅଭିଯୋଗ କରିଛନ୍। ଭଲ୍ ଦୁଇ ପଇସା ଲାଭ ଆଶ ରଖି ଧାର ଉଧାର କରି ଲୋନ୍ ଆନିଥିଲେ ଚାଷୀ, ହେଲେ ଅମଲ ସମୟନେ ଚାଷୀକୁ ଘାରୁଛେ ଫସଲ ଚିନ୍ତା। ଯେନ୍ଥିର୍ ଲାଗି ସରକାରୀ ସାହାଯ୍ୟକେ ଦାବି କରିଛନ୍ ଚାଷୀ। ଆର ଆଡ଼େ ସ୍ଥିତି ଅନୁଧ୍ୟାନ କରି ଠିକନା ଭରଣା ଦିଆଯିବା ବୋଲି ବିନକା ତହସିଲଦାର କହିଛନ୍। ଇଟା କାଲି ତିନି ଥର ଚାରି ଥର ବର୍ଷି ଦେବା ଲାଗି ଧାନ ସବୁ ପେଟା ପଡୁଛେ, କାରଣ ପାନି ଉପରେ ଯାଉଛେ। ଆରୁ ଆଜ୍ଞା ନାଇଁ ପାଉନ କିଛି, ସବୁ ତ ପାନି ଚାପି ଯାଇଛେ। ଯାହା ଆସିଥିନୁ ଆଶା କରୁଥିନୁ ଆଜ୍ଞା, ନାଇଁ ପାଉନ କିଛି। ଚାଷ କରି କରି ଯେନ୍ ସବୁ ସାକର ଉଧାର ଧାର ସାର ଆନିଥିନୁ, ଆର୍ ନାଇଁ ସୁଝମୁ କେନ୍ତା ଆଜ୍ଞା, ସେ ଚିନ୍ତାରେ ପଡ଼ିଛୁଁ। ଇଟା 3-4 ମାସ ହେଲାନ ଆଜ୍ଞା ଚାଷ କରବାରଟା, ହେଲେ ଧାନ ହେବାର୍ ଟାଇମ୍‌ରେ ଇଟା ସବୁ ଖରାପ ହେଇଯାଇଛେ ଆଜ୍ଞା। ଇଟା ସବୁ ଧାନ ଅଧା ପେଟା ପଡ଼ିଛେ, ଅଧା କୁହି ଗଲାନ। ଇଟା ଆର୍ କିଛି କାମ ନାଇଁ ଦିଏ, ଇଟା ସକଲି ବି ନାଇଁ ହୁଏ ଆଜ୍ଞା, ସବୁ ଖରାପ ହେଇଗଲାନ। ଆମର ଏଠି 1 ଘଣ୍ଟା ଧରି ବର୍ଷା ହେଲା, ପବନ ବି ହେଲା। ଯୋଉ ହିସାବରେ ଦେଖୁନ୍, ଧାନ କ୍ଷତି ପ୍ରାୟ ନାହିଁ। ଧାନ ଗୁଡ଼ା କ'ଣ ଯେନ୍ ଠିଆ ହେଇଥିଲା, ସେଟା ଶୋଇ ପଡ଼ିଛି ଟିକେ। ଏବଂ ପ୍ରାୟ ଆମେ ଜାଗା ବି ସବୁ ଆରଆଇ ମାନଙ୍କୁ ମଧ୍ୟ ଇନଷ୍ଟ୍ରକ୍ସନ୍ ଦେଇଛୁ, ଯଦି କୌଣସି କ୍ଷୟକ୍ଷତି ହେଇଛି ତା ଆକଳନ କରି ରିପୋର୍ଟ ଦେବ। କିନ୍ତୁ ମୋର ଜାଣିବାରେ ମୁଁ ପ୍ରାୟ ଜାଗା ବୁଲିଛି, ସିନ୍ଦୁରପୁର ବୁଲିଛି, ବାଙ୍କି ଗିରିଡି ଏବଂ ସିଙ୍ଗିଯିବା ଏରିଆ ବୁଲିଛି, ପ୍ରାୟ ସେତେ କ୍ଷୟକ୍ଷତି ହେବାର ଜଣାପଡ଼ୁନାହିଁ। ମହାମାରୀ କରୋନା ଲାଗି ଇହାଦେ ସଭେ ହଇରାଣ। ବେପାରୀ, ବୁଣାକାରନୁ ମୂଲ କରି ଚାଷୀ ଭିଲ୍ ଇହାଦେ କରୋନା ମାର୍ନେ ଘାଏଲା। ଭଲ୍ ଅମଲ ହେଇଥିବାନୁ ଦୁଇ ପଇସା କମାବାର ଆଶନେ ଚାଷ କରି ଇହାଦେ ଚିନ୍ତାନେ ଚାଷୀ। ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ବ୍ଲକ ତରଭୁଜ ଚାଷୀକର ଦୁଃଖକେ ନେଇକରି ଦେଖମା ଇ ରିପୋର୍ଟ। କରୋନା ମାଡ଼େ ଘାଏଲା ତରଭୁଜ ଚାଷୀ। ଜମିନେ ପଡ଼ିଛେ ଶହ ଶହ ତରଭୁଜ। କେନେ ତରଭୁଜ ପଚି କୁହି ଗଲାନ, ତ ଆର୍ କେନେ ତରଭୁଜ ଫାଟି ଗଲାନ। ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ବ୍ଲକ ବାଗବର ଜୋରଖଣିନେ ହେଇଥିବାର ତରଭୁଜ ଚାଷର ଏନ୍ତା ଅବସ୍ଥା। ସବୁ ବଛର ମେତାର ଇ ବଛର ଭିଲ୍ ଚାଷୀ ଭଲ୍ ଅମଲ ସାଙ୍ଗେ ଭଲ୍ କମାନିର ଆଶ କରି ତରଭୁଜ ଚାଷ କରିଥିଲେ। ହେଲେ ଠିକ୍ ତରଭୁଜ ବିକବାର ସମିଆନେ କରୋନା ମହାମାରୀ ସବୁ ବିଗଡ଼େଇ ଦେଇଛେ। କରୋନା ସଂକ୍ରମଣ ବଢ଼ୁଥିବାନୁ ରାଏଜ୍ନେ ଲକଡାଉନ ହେଇଛେ, ଯାହାଲାଗି ବେପାରୀଙ୍କର ଗାଡ଼ି ନାଇଁ ଆସବାନୁ ଚାଷୀ ତରଭୁଜ ବିକି ନାଇଁ ପାରବାର। ଏନ୍ତାଥି ତରଭୁଜ ମାନେ ଚାଷ ଜମିନେ ଏକା ପଡ଼ି ପଡ଼ି କୁହି ଯିବାର ସାଙ୍ଗେ ସବୁ ବରବାଦ ହେଇଯାଉଛେ। ଇଆଡ଼େ ଯେ ଚଲବେ କେନ୍ତା ଆର୍ କେନ୍ତା କୁଟୁମ ପୁଷବେ, ସେ ଚିନ୍ତାନେ ଚାଷୀ। ଆଜ୍ଞା, 5 ବର୍ଷ ହେଲାନ ତରଭୁଜ ଚାଷ କରୁଛୁଁ, ଆର୍ ଭଲ୍ ଦୁଇ ପଇସା କମେଇ ହଉଥିଲା। ଲକଡାଉନ ଲାଗି ବେପାର ଲୋକ ବାକ କେହି ନାଇଁ ଆସବାର୍, ହେଥିର୍ ଲାଗି ଏନ୍ତି ପଡ଼ି ରହିଛେ। ଆର୍ ଲାଗ ବାଡ଼ି କରିକି ବେପାର କରିଛୁଁ, ସେ ପଇସା ବି ନାଇଁ ଭରି ହେବାର୍। 5 ବର୍ଷ ହେଲା ତରଭୁଜ ଚାଷ କରିଛୁଁ ଆଜ୍ଞା। ସବୁ ନୁକସାନ ହେବା, ଲକଡାଉନ ଲାଗି ଗାଡ଼ି ମଟର ନାଇଁ ଆସବାରୁ ବହୁତ କ୍ଷତି ହେଇ ପଡ଼ିଛୁଁ। ଆର୍ କେନ୍ତି ସୁବିଧା ହେବା, ଗାଡ଼ି ମଟର ଆସବା କି ବିକ୍ରି ହେବା, ଟିକେ ସହଯୋଗ ମିଲବା କି କେନ୍ତି କ୍ଷତି ଦେବି ଆମର ପାଇମୁ, ପାଇଲେ ଟିକେ ସହଯୋଗ ଭଲ୍ ହେବା। ଆର୍ ଇହାଦେ ଦେଖୁନ୍, ରାସ୍ତା ତରାନେ ବିକ୍ରି ଲାଗି ରହିଥିବାର ତରଭୁଜର ଭିଲ୍ ସମାନ ଅବସ୍ଥା। ବେପାରୀ ନାଇଁ ଆସବାନୁ ରାସ୍ତା ତରାନେ ତରଭୁଜ ଗଦା କରି କମ୍ ଦାମ ଥି ବିକି ଦଉଛନ୍ ଚାଷୀ। ହେଲେ ଲକଡାଉନ ଲାଗି ଲୋକଙ୍କର ଯିବାର ଆଏବାର କମି ଯାଇଥିବାନୁ ଇହାଦେ ଘିନା ବିକା ଭିଲ୍ ଆଘର ମେତା ନାଇଁ ହେବାର। ଏନ୍ତାଥି ସରକାରୀ ସହାୟତା ଦାବି କରିଛନ୍ ତରଭୁଜ ଚାଷୀ। ଯାର୍ ଫଳରେ ବେପାରୀ ନାଇଁ ଆଏବାର୍ କି ଗଭର୍ନମେଣ୍ଟର କୌଣସି ସହାୟତା ନାଇଁ କି ଗଭର୍ନମେଣ୍ଟ ତରଭୁଜକେ ନେବାର୍ ଲାଗି କୌଣସି ଆଦତ ସହକାରେ ଚାଷୀର୍ ପାଖକେ ନାଇଁ ପହଞ୍ଚବାର୍। ସେଥିର୍ ଲାଗି ଆମେ ବଡ଼ା ଦୁଃଖିତ୍। ଏଛେନ୍କା ତରଭୁଜ ବିକବାରଟା ଭାରି କଷ୍ଟକର। ରୋଡ ତରାରେ ଆଜି 10 ଦିନ ହେଲାନ ଆଣିକିରି ବସେଇଛେଁ। ଯାହା ବିକ୍ରି ହଉଛେ ହଉଛେ, ନହେଲେ ଆର୍ କାଁ କରମୁ, କାହାକେ ଗୁହାରମୁ? ଚାଷୀ ତ ଦୁଃଖ ସବୁବେଲେ। ଇହାଚେନ୍ ତରଭୁଜ ଚାଷୀନେ ପଡ଼ିଛେ କରୋନା ମାଡ଼। କରୋନା ଲକଡାଉନ ଭିତରେ ଗାଡ଼ି ନାଇଁ ଆସୁଥିବାର ଲାଗି ଚାଷୀର୍ ଖେତେ ପଡ଼ିକିରି ନଷ୍ଟ ହେଇଗଲାନ କେତନେ କେତେ ତରଭୁଜ। ହେଥିର୍ ଲାଗି ଇହାଚେନ୍ ଚାଷୀ ଚିନ୍ତାରେ ପଡ଼ିଯାଇଛେ। ସୋନପୁରନୁ ରବୀନ୍ଦ୍ର ହୋତା, ଓଟିଭି। ଆଏଜଠାନୁ ବିନକାନେ ଖୁଲିଛେ ମଣ୍ଡି। ସୁବର୍ଣ୍ଣପୁର ଜିଲ୍ଲା ବିନକା ମାର୍କେଟ ୟାର୍ଡନେ ଜିଲ୍ଲା ପ୍ରଶାସନ ତରଫୁ ଧାନ ଗିନା ମୂଲ ହେଇଛେ। ବିନକା ତହସିଲଦାର ମୁଖ୍ୟ ଅତିଥି ହିସାବେ ଯୋଗ ଦେଇଥିଲେ। କତରାନେ କରୋନା କଟକଣା ଭିତରେ ଘିନା ବିକା କରାହେଇଛେ। ବିନକା ମଣ୍ଡିନେ ଦୁଇ ଜଣ ଚାଷୀ 260 କୁଇଣ୍ଟାଲ ଧାନ ବିକିଛନ୍। ଲକ୍ଷ ଟାର୍ଗେଟ୍ ଆସିଛି। ବର୍ତ୍ତମାନ ଆମର ସୋନପୁର ସର୍କଲର ମୋର 40ଟା ସୋସାଇଟି ଆଉ ସେଲ୍ଫ ହେଲ୍ପ ଗ୍ରୁପ୍ ମଧ୍ୟ ସେମାନେ ଭାଗ ନେଇଛନ୍ତି। କିନ୍ତୁ ମୋର ଯେହେତୁ ସୋସାଇଟିର କଥା ମୁଁ ବୁଝୁଛି, ମୋର 40ଟା ସୋସାଇଟି ଆମର ପ୍ୟାଡି ପ୍ରୋଗ୍ରାମଟା ଭାଗ ନେଇଛନ୍ତି। କରୋନା ଡରେ ସଭେ ଘରେ ରହୁଛନ୍ ଆର୍ ଅଫିସ ମାନକେ ଭିଡ଼ ହେଉଥିବାନୁ ସଂକ୍ରମଣର ଡର ଭିଲ୍ ବଢୁଛେ। ଇଥିର୍ ଲାଗି ହାତପାସେ ସେବା ଯୁଗାବାର କେ ନେଇକରି ରାଜସ୍ୱ ରଥ ସେବା ମୂଲ ହେଇଛେ। ଝାରସୁଗୁଡ଼ା ଜିଲ୍ଲା ଲଇକେରା ତହସିଲ ତରଫୁ ତାଲମୁଣ୍ଡା ଗାଁକେ ରାଜସ୍ୱ ରଥ ପହଞ୍ଚି କରି 23 ଜଣ ଭୂମିହୀନକୁ 4 ଡିସମିଲ ଲେଖେ ଜମି ଦେଇଛେ। ଇତାର ସାଙ୍ଗେ ତହସିଲ ବାବଦେ ସବୁ ସେବା ଗାଁନେ ମିଲି ପାରବା ବୋଲି ତହସିଲଦାର ସୂଚନା ଦେଇଛନ୍। ସରପଞ୍ଚ, ରାଜସ୍ୱ ନିରୀକ୍ଷକ, ଗାଁ ଲୁକର ଉପସ୍ଥିତିନେ କୋଭିଡ ନିୟମ ଅନୁସାର ପଟ୍ଟା ହିତାଧିକାରୀକୁ ଦିଆହେଇଛେ। ଆର ଆଡ଼େ ଜମି ବାବଦେ ଅଭିଯୋଗ, ଆଇଡେଣ୍ଟିଟି କାର୍ଡ ଆବେଦନ, ଇତାର ବାବଦେ ସବୁ ସୁବିଧା ଯୁଗେଇ ଦିଆଯିବା ବୋଲି ସେ ସୂଚନା ଦେଇଛନ୍। ବର୍ତ୍ତମାନ ଯେହେତୁ କୋଭିଡ ପେଣ୍ଡାମିକ୍ ସିଚୁଏସନ୍ ଚାଲିଛି, ଅଫିସ ଫଫିସ ସବୁ ବନ୍ଦ ଅଛି, ଲୋକମାନେ କିପରି ହାତ ପାହାନ୍ତାରେ ରାଜସ୍ୱ ସେବା ପାଇପାରିବେ, ଯଥା ସେମାନଙ୍କର ପଟ୍ଟା ଥିବ, ପଟ୍ଟା ଦିଆଯିବ, ପଟ୍ଟା ସମ୍ବନ୍ଧରେ କିମ୍ବା ସାର୍ଟିଫିକେଟ୍ ସମ୍ବନ୍ଧରେ, ସେମାନଙ୍କର ଜମି ଚିହ୍ନଟ ସମ୍ବନ୍ଧରେ କିମ୍ବା ଜମି ସଂକ୍ରାନ୍ତୀୟ ଯଦି କୌଣସି କିଛି ପ୍ରୋବ୍ଲେମ୍ ଥାଏ ବୋଲେ ସେମାନେ ଆସି ଆମେ ଯେଉଁ ଏଠି ଗୋଟେ ରାଜସ୍ୱ ରଥରେ ବୁଲୁଛି, ସେ ଜାଗାରେ ଆମକୁ ଦେଲେ ଆମେ କିଛି ତାର ସମାଧାନ କରୁ। ଆଜି ଯେଉଁ ରାଜ୍ୟସ୍ତର ଉତ୍ସବ ଚାଲିଛି, ସେଥିରେ ଆମକୁ ବହୁତ ଖୁସି ଲାଗିଛୁ। ଯେହେତୁ ଆମ ତାଲମୁଣ୍ଡା ଗ୍ରାମର, ରାଜସ୍ୱ ଗ୍ରାମର ଅନେକ ଲୋକ ଜମିହୀନ ଥିଲେ, ସେ ଜମିହୀନମାନଙ୍କୁ ସରକାର ଡିହିର ବ୍ୟବସ୍ଥା କରି ସେମାନଙ୍କୁ ଆଜି ପଟ୍ଟାର ବନ୍ଦୋବସ୍ତ କରିଦେଲେ, ସେଥିଲାଗି ଆମେ ବହୁତ ଖୁସି। ଲକଡାଉନ ଗାଇଡଲାଇନ ଅନୁସାର ନୃସିଂହନାଥ ମହାପ୍ରଭୁକର ପଖାଲ ଭୋଗ ନୀତି ପାଲନ ହେଇଛେ। ବଛର ବଛର ଧରି ଚଲି ଆସୁଥିବାର ଇ ପରମ୍ପରା ପଶ୍ଚିମ ଓଡ଼ିଶାର ବଡ଼ଖା ପରବ ଆଏ। ଅକ୍ଷି ତୃତୀୟାନୁ 7 ଦିନ ତକ୍ ଇ ପଖାଲ ଭୋଗ ଲାଗିଯାଏସି। ଖରା ଦିନେ ସଭେ ଯେନ୍ତା ଗରମନୁ ରକ୍ଷା ପାଇବାରକେ ପଖାଲ ଖାଇବାର ସାଙ୍ଗେ ଉଦା କପଡ଼ା ମୁଡ଼େ ରଖି ବାହାରକେ ଯାଏସନ୍, ହେନ୍ତା ମହାପ୍ରଭୁକୁ ମୁଡ଼େ ଗାମଛା ଆର୍ ପଖାଲ ଭୋଗ ଲାଗିଥାଏସି। ଶେଷେ ପିଇବାରକେ ପାଏନ୍ କଲସିଥି ରଖାହେସି। ଫି ବଛର ଇ ପରବ ଦିନେ ଭିନ୍ ଭିନ୍ ଜାଗାନୁ ଲୁକେ ମହାପ୍ରଭୁକର ଦର୍ଶନ ସାଙ୍ଗେ ପଖାଲ ଭୋଗ ଖାଇଥିସନ୍। ହେଲେ କରୋନା ଲାଗି ଗଲା 2 ବଛର ହେବା ଖାଲି ରୀତିନୀତି ହିସାବେ ପୂଜା ହେଉଛେ। କେନ୍ସି ଭକତ ନାଇଁ କି ଭିଡ଼ ଭିଲ୍ ନାଇଁ ହେବାର, ଖାଲି କୋଭିଡ ଗାଇଡଲାଇନ ହିସାବେ ପୂଜା ପାଠ ହେଉଛେ। ଗତ 2 ବରଷ ହେଲାନ ଇ ଭୋଗ ଲାଗି ନି ପାରବାର୍। ଭୋଗ ଲାଗୁଛେ, କିନ୍ତୁ ଭକ୍ତମାନଙ୍କୁ ନି ମିଲି ପାରବାର୍। ଭଗବାନ ନରସିଂହକୁ ଇଟା ଆମର ପ୍ରାର୍ଥନା ହେ କି ଭଗବାନ କରୋନାକେ ଜଲଦି ନେଇ ଯାତେ ବେଲେ ସବ୍ ଭୋଗ ପାଏତୁଁ। ମହାପ୍ରଭୁଙ୍କର ମୁଡ଼େ ଗୁଟେ ଗାମଛା ଦେସନ୍। ମହାପ୍ରଭୁ ମୁଡ୍ ଗରମ ହେଇଯାଉଛେ ବୋଲି ଲୋକ୍ ଯେନ୍ତା ତାମାନେ କପଡ଼ା ଥିନ୍ ପାଗଡ଼ି ମାରସନ୍, ଆର୍ 4 ବଜେ ଉଠଲେ ପଖାଲ ଖାଏସନ୍, ହେନ୍ତା ମହାପ୍ରଭୁକେ ଏଇ 7 ଦିନ ପଖାଲ ଭୋଗ ଦିଆଯାଏସି। ଆର୍ ସମସ୍ତଙ୍କର, ସବୁ ଦେବାଦେବୀଙ୍କର ମୁଡ଼େ ଗୁଟେ ଗୁଟେ ଗାମଛା ନୂଆଟା ଦିଆଯାଏସି। ଯେନ୍ତା ଅକ୍ଷୟ ତୃତୀୟା ଦିନୁ ଆମର୍ ପରମ୍ପରା ଅଛେ, ସାଧାରଣ ଜନତା ଯେନ୍ତା 4 ବଜେ ଉଠଲେ ପଖାଳ ଟିକେ ଖାଏସନ୍ ତୋରାଣୀ ସାଙ୍ଗେ, ସେନ୍ତା ଭଗବାନଙ୍କୁ ବି ଇ 7 ଦିନ ବ୍ୟାପି କରି ଗୁଟେ ପଖାଳ ଭୋଗ ଲାଗ୍ସି। ସେ ପରମ୍ପରା ଅଦ୍ୟାବଧି ଚଲି ଆଇଛେ। ଏବେ କୋଭିଡ-19 ଯେନ୍ ଭୟାବହ ମହାମାରୀରେ ଯେନ୍ ସର୍ବସାଧାରଣଙ୍କୁ ଭୋଗ ଦିଆ ହଉଥିଲା, ଖାଲି ନୀତିକାନ୍ତି ଲାଇନରେ ଖାଲି ଭୋଗ ଅର୍ପଣ କରାହଉଛି। କରୋନା ସମିଆନେ ମହଙ୍ଗା ପଡ଼ଲା ମଦ ବେପାର। କରୋନା ମହାମାରୀ ସମିଆନେ ଚାରିଆଡ଼େ ଲକଡାଉନ ଚାଲିଛେ, ହେଲେ ବେଆଇନ ମଦ ବେପାରୀ ପୁରା ବିନ୍ଦାସ। ଇ ଅବକାରୀ ବିଭାଗ ବିଶେଷ ସୂତ୍ରନୁ ଖବର ପାଇକରି ଖପ୍ରାଖୋଲ ବ୍ଲକ ଲାଠୋର ସାପ୍ତାହିକ ବଜାର ପାସେ ଗୁଟେ କୁଡ଼ିଆ ଘରେ ଚଢ଼ଉ କରିଥିଲେ। ସେନ ବେଆଇନ ହିସାବେ ଚାଲିଥିବାର ଦେଶୀ ବିଦେଶୀ ମଦ ଉପରେ ଚଢ଼ଉ କରିଛେ ଅବକାରୀ ବିଭାଗ। 174 ଲିଟର ନକଲି ବିଦେଶୀ ମଦ, 27 ଲିଟର ବିୟର ଆର୍ 240 ପ୍ୟାକେଟ ଦେଶୀ ପାଉଚକେ ଜବତ କରିଛେ। ତାର ସାଙ୍ଗେ ଦୁଇ ଜଣ ମଦ ମାଫିଆ ପୀତାମ୍ବର ମେହେର ଆର୍ ଗୋପାଲ ମେହେରକୁ ଗିରଫ କରିଥିଲା ବେଲକେ ଆର୍ ଜଣେ ଗୌରୀଶଙ୍କର ଥାନାପତି ଫେରାର ହେଇଛେ। ଇମାନେ ବହୁତ ଦିନୁ ନକଲି ମଦ ବନେଇ କରି ଭିନ୍ ଭିନ୍ ବିଦେଶୀ ବ୍ରାଣ୍ଡ କମ୍ପାନୀର ଖାଲି ବୁତଲନେ ଭର୍ତ୍ତି କରି ଲେବୁଲ ଲଗେଇ ବିକୁଥିଲେ। ସେନ୍ତା ପେଟ୍ରୋଲିଂ ସମୟାନେ ପାଟନାଗଡ଼ ବ୍ଲକ ଗେଡ୍ଡା ରାସ୍ତା ଆର୍ ଅଏଲତୁଗା ରାସ୍ତାନେ ତିନଟା ମୋଟରସାଇକେଲ ଆର୍ 130 ଲିଟର ଦେଶୀ ମଦ ଜବତ କରି ପାଞ୍ଚ ଜଣକୁ ଗିରଫ କରିଥିଲା ପୁଲିସ। ଜିଲ୍ଲାପାଳ ବଲାଙ୍ଗୀର ଓ ଅବକାରୀ ଅଧୀକ୍ଷକ ଶ୍ରୀ ନାରାୟଣ ମେହେରଙ୍କ ନିର୍ଦ୍ଦେଶ କ୍ରମେ ଏକ ଟିମ୍ ଗଠନ କରାଯାଇ ଲାଠୋର ଗ୍ରାମ ଅଞ୍ଚଳରେ ଚଢ଼ାଉ କରାଯାଇ 174 ଲିଟର ଡୁପ୍ଲିକେଟ୍ ଫରେନ୍ ଲିକର, 27 ଲିଟର ହେଉଛି ବିୟର ଏବଂ 240 ଲିଟର ହେଉଛି ଆମର ଦେଶୀ ମଦ ଓଏସ୍ ଲିକର ଜବତ କରାଯାଇଛି। ଏ ସଂକ୍ରାନ୍ତରେ ଦୁଇ ଜଣଙ୍କୁ ଗିରଫ କରାଯାଇଛି। ତାଙ୍କ ନାଁ ହେଲା ପୀତାମ୍ବର ମେହେର ଆଉ ଗୋପାଳ ମେହେର। ଆଉ ଜଣେ ଫେରାର ହେଇଯାଇଛି, ଯେ ଡୁପ୍ଲିକେଟ୍ କରୁଥିଲା ସେ ଫେରାର ହେଇଗଲା। ସେ ବର୍ତ୍ତମାନ ତଦନ୍ତାଧୀନ ଅଛି। ତଦନ୍ତ ହେଲା ପରେ ତାକୁ ଗିରଫ କରାଯିବ, ବହୁତ ଶୀଘ୍ର ଗିରଫ କରାଯିବ। ସମିଆ ହେଇଛେ, ଫିର୍ ଦିନକେ ଏନ ରଖମା। ଜୁହାର।